ຂໍອະນຸຍາດຖາມຄົນໄທ ວ່າມີຄົນໄທແບບນີ້ບໍ່ ຢູ່ໃນປະເທດໄທ ພີ່ນ້ອງເອີຍ? ມີການແບ່ງແຍກກັນບໍ່? ແບ່ງແຍກວ່າປະເທດລາວ ວ່າຄົນລາວ ວ່າຄົນອີສານນີ້ ຕ້ອງຫ້າມເຂົ້າໃນເຂດນີ້ ເຂດກຸງເທບນີ້ ມັນມີບໍ່ແບບນັ້ນ ພີ່ນ້ອງ? ໄປຟັງນຳກັນເນາະ. ຫຼືເປັນຄວາຍກັບ ຊື້ແລ້ວ ຊື້ແລ້ວ ໄປເລີຍ. ເອີ ເພາະວ່າເຂົາໄມ່ຂາຍຄົນອີສານ ທີ່ນີ້ເຂົາໄມ່ຂາຍຄົນລາວ. ມັນກ່ຽວອະໄລຄົນລາວ? ຟັງແລ້ວມັນເປັນຈັ່ງໃດພີ່ນ້ອງ? ໃຫ້ຄົນທີ່ອື່ນຂ້າມມາ ຄົນລາວເຮົານີ້ ປ້າເປັນຄົນຈັງຫວັດອະໄລ? ຄັນວ່າແມ່ໃຫຍ່ນີ້ ຄັນວ່າເປັນໃຫຍ່ແດ່ໜ້ອຍໜຶ່ງນະ ຫຼືວ່າເປັນເຈົ້ານອກເຈົ້ານາຍຄົນ ຜົມວ່າມັນຊິຍາກແດ່ເດ້ ຊິຍາກຄົນຢູ່ນຳລາວ ເພາະວ່າອີ່ຫຍັງພີ່ນ້ອງ? ເພາະວ່າຄົນງານ ຫຼື ຄົນທີ່ໄປອາໄສທຳງານຢູ່ໃນກຸງເທບນະ ສ່ວນມາກຈະເປັນຄົນອີສານ ຄົນລາວ ຫຼື ຄົນຕ່າງແດນ ຄົນຕ່າງດ້າວເຮົານີ້ໄປຫາເຮັດວຽກເຮັດງານ ຄົນປະເທດພະໝອກພະມ້າ ປະເທດ ຫຼາຍໆປະເທດເນາະພີ່ນ້ອງ ທີ່ເຂົ້າໄປຫັ້ນ ທີ່ຢູ່ໃນປະເທດໄທ ຖ້າວ່າເຈີຄົນແບບນີ້ນະ ພີ່ນ້ອງຊິເຮັດຈັ່ງໃດ? ໂອ້ຍ ບ່າວກ້ອງກໍ ໂອ້ ເບິດທາງຊິໄປແລ້ວ ເບິດຄຳຊິເວົ້າແລ້ວແຫຼະເນາະ ຈັກຊິໄປຖຽງເພິ່ນແນວໃດເນາະ ໄປຢູ່ບ້ານເພິ່ນເມືອງເພິ່ນແຫຼະ ສົມມຸດໄປເຈີລັກສະນະແບບນີ້ ໄປເຈີເຫດການແບບນີ້ ບ່າວກ້ອງຂໍອະນຸຍາດຖາມພໍ່ແມ່ພີ່ນ້ອງເດີ ຖ້າວ່າເຈີເຫດການແບບນີ້ ບ່າວກ້ອງຕ້ອງເຮັດແນວໃດພີ່ນ້ອງເອີຍ? ຕ້ອງຊິເວົ້າແນວໃດກັບລາວຫັ້ນນະ? ຖ້າວ່າ ຢ່າມາຫຍຸ້ງນະ ແຖວນີ້ມັນເປັນເຂດຂອງຄົນໄທ ສົມມຸດນະພີ່ນ້ອງ ຄົນລາວຫ້າມເຂົ້າ ຄົນອີສານຫ້າມເຂົ້າ ນັ້ນ ຈົບແລ້ວບັດຕານີ້ ເວົ້າຕໍ່ແນວໃດ ຊິໄປຕໍ່ແນວໃດບັດຕານີ້ພີ່ນ້ອງ? ບ່າວກ້ອງກໍງົງຄືກັນແລ້ວບັດຕານີ້ ໂອ້ຍ ໄປບໍ່ເປັນແລ້ວພີ່ນ້ອງເອີຍ ຫາທາງມາບ້ານແລ້ວ ເຂົາວ່າເຈີແບບນັ້ນນະ ຖ້າວ່າຢູ່ກັບກຸ່ມແບບນີ້ ຖ້າວ່າມີຫຼາຍຄົນນະ ແຕ່ວ່າບ່າວກ້ອງເຊື່ອວ່າເບິດປະເທດໄທນະ ມີຄົນດີຫຼາຍຮ້ອຍເປີເຊັນເນາະພີ່ນ້ອງເນາະ ເພາະວ່າເຈົ້າຂອງເຄີຍເຈີມາ ແຕ່ວ່າອັນນີ້ 1 ເປີເຊັນນີ້ຄືເສດສ່ຽວຄົນທີ່ແບບບໍ່ມັກເນາະພີ່ນ້ອງເນາະ ມັນເປັນເສດສ່ຽວເນາະ ຄົນທີ່ບໍ່ມັກຄົນອີສານ ຫຼື ຄົນລາວ ບໍ່ແມ່ນວ່າຈະມາເວົ້າໃຫ້ຖົກຖຽງກັນເດ້ພີ່ນ້ອງ ແຕ່ວ່າບ່າວກ້ອງວ່າມັນມີສ່ວນໜ້ອຍຄົນແບບນີ້ ວ່າເຮົາໄປນີ້ ມີແຕ່ຄົນຮັກຄົນແພງຄືຄົນລາວນີ້ ຄົນອີສານເຮົາຄືກັນເນາະ ໄປກໍໄປທຳມາຫາກິນເນາະພີ່ນ້ອງເນາະ ໄປທຳມາຫາກິນ ບາງຄົນນີ້ໄປ ໂອ້ຍ ໄດ້ດັບໄດ້ດີ ເຈົ້ານາຍຮັກແພງ ເພິ່ນເມດຕາເຮົາ ເຮົາກໍເຮັດດີນຳເພິ່ນເນາະ ເພິ່ນດີມາເຮົາກໍດີກັບ ດີກັບໃນທີ່ນີ້ເຮົາຕອບແທນເພິ່ນໄດ້ແນວໃດເຮົາກໍຕອບແທນເນາະພີ່ນ້ອງເນາະ ເຊັ່ນ ເຮົາໄປຫາເຮັດວຽກເຮັດງານແມ່ນບໍ່ ເຮົາຕອບແທນເພິ່ນໄດ້ ເຮົາກະເຮັດໃນສິ່ງທີ່ເພິ່ນສັ່ງເຮົາມາ ເຮັດແນວໃດເຮົາຈັ່ງຊິມີຜົນງານ ເຮັດໃຫ້ເຈົ້ານາຍເຮົາໄດ້ຜົນຕອບແທນທີ່ດີ ລາຍຮັບທີ່ດີ ເຮົາເຮັດຕອບແທນເພິ່ນໃນຈຸດໆນີ້ ອັນນີ້ຈະເປັນຄວາມຄິດຂອງແຮງງານລາວເຮົາເນາະພີ່ນ້ອງເນາະ ທີ່ໄປຫາອາໄສຢູ່ໃນປະເທດໄທ ມີຫຼາຍແຮງ ບາງຄົນນະພີ່ນ້ອງ ຄືຖ້າວ່າເຮັດດີນຳເຈົ້ານາຍ ຫຼືເຈົ້ານາຍເຮັດດີນຳເຮົາ ກໍມີ ຖືວ່າຊິຈາກກັນໄປຫຼາຍປີສ່ຳໃດນະພີ່ນ້ອງເນາະ ຖືວ່າມີເຫດການອີ່ຫຍັງກໍຕາມຊ່າງນະພີ່ນ້ອງເນາະ ທີ່ເຮັດໃຫ້ເຮົາພາກຈາກກັນ ຫຼືວ່າໄດ້ອອກມາຈາກງານໃນຈຸດນັ້ນທີ່ເຮົາເຄີຍເຮັດເນາະ ຄືບ່າວກ້ອງເນາະ ເວົ້າໃສ່ໂຕເຈົ້າຂອງຊະເນາະ ຄືບ່າວກ້ອງໄປຫາເຮັດວຽກເຮັດງານ ຄືບ່າວກ້ອງບໍ່ຄ່ອຍໄດ້ຍ້າຍງານປານໃດເດ້ພີ່ນ້ອງເອີຍ ບໍ່ຄ່ອຍໄດ້ຍ້າຍງານ ໄປຢູ່ບ່ອນໃດບ່ອນໃດກໍມີແຕ່ຄົນຮັກຄົນແພງ ເຈົ້ານາຍຮັກ ເຈົ້ານາຍແພງ ເອົາເວລາມາເພິ່ນກໍອອກຄ່າລົດຄ່າເຮືອໃຫ້ ຄ່າຢູ່ຄ່າກິນໃຫ້ ຖ້າເວລາມາກັບບ້ານກັບເມືອງເຮົາ ມາຫາຄອບຄົວກໍໄດ້ເນາະພີ່ນ້ອງເນາະ ຄືມາຢູ່ບ້ານແນວນີ້ແຫຼະນີ້ ເພິ່ນເຫັນບ່າວກ້ອງລົງຄລິບລົງຫຍັງຄືແນວນີ້ ເວົ້າປະສົບການ ບັນຫາຊີວິດຕ່າງໆນານາ ເວົ້າໃຫ້ເພິ່ນຟັງ ເພິ່ນເຫັນເນາະ ໂອ້ຍ ກ້ອງ ກັບມາຢູ່ກັບເຈ້ເຖາະ ເຂົາວ່າ ຄ່າລົດ ຈະທຳບັດທຳອະໄລ ດຽວເຈ້ທຳໃຫ້ ໂອ້ຍ ອັນນີ້ຄືບ່າວກ້ອງຟັງແລ້ວດີໃຈແຮງ ທີ່ເຈົ້ານາຍເພິ່ນບໍ່ລືມເຮົາ ເປັນຫຍັງເພິ່ນບໍ່ລືມເຮົາ ບ່າວກ້ອງຄິດນີ້ກໍຄືເຮົາບໍ່ເນລະຄຸນເພິ່ນເນາະ ເຮົາບໍ່ເນລະຄຸນເພິ່ນ ຄືເຮົາເຮັດດີກັບເພິ່ນເນາະ ເພິ່ນກໍເຮັດດີກັບເຮົາ ຕ່າງຄົນຕ່າງເຫັນຄວາມດີຕໍ່ກັນເນາະ ເພິ່ນກໍບໍ່ຖືໂຕວ່າເພິ່ນເປັນເຈົ້ານາຍເຮົາ ເພິ່ນຄິດວ່າເຮົາເປັນຄົນໃນຄອບຄົວເພິ່ນ ເພິ່ນດູແລເຮົາ ແນວຢູ່ແນວກິນນະ ຄົນເຮົາອະ ຖ້າວ່າເຮັດດີຕໍ່ກັນນະ ມັນຄິດຮອດກັນຫັ້ນນະພີ່ນ້ອງ. ມັນຄິດຮອດກັນ. ຖ້າວ່າເຈີຄົນບໍ່ດີແລ້ວ ໂອ້ຍ ໄປວີໆແລ້ວ ໃຜກໍໄດ້ເນາະພີ່ນ້ອງເນາະ. ບໍ່ແມ່ນແຕ່ຄົນໄທຄົນລາວເນາະ ຖ້າວ່າເຈີລັກສະນະແບບນີ້ນະ ໄປບໍ່ເປັນຄືກັນ ຜູ້ໃດກໍໄດ້ເນາະ. ຖ້າວ່າເຈີຄືແມ່ໃຫຍ່ນີ້ ໃຄແດ່ ແຕ່ວ່າກ້ອງເຈີແຕ່ຄົນດີໆ. ແລ້ວຄົນອື່ນທີ່ໄປຫາເຮັດວຽກເຮັດງານຝັ່ງໄທ ເຈີຄົນແບບໃດແດ່ພີ່ນ້ອງ? ຖ້າວ່າ ຫຼືວ່າພໍ່ແມ່ພີ່ນ້ອງທາງໄທ ພີ່ນ້ອງຄິດເຫັນຈັ່ງໃດແດ່ກັບເລື່ອງລາວເລື່ອງນີ້ ກັບຜູ້ຍິງຄົນນີ້ທີ່ອອກເວົ້າແບບນີ້ເນາະພີ່ນ້ອງເນາະ? ບ່າວກ້ອງກໍເປັນຄົນລາວຄົນໜຶ່ງແຫຼະ ທີ່ກະເຫັນເລື່ອງລາວແບບນີ້ມາກະບໍ່ຄ່ອຍປານໃດເນາະພີ່ນ້ອງເນາະ. ບໍ່ຄ່ອຍແບບ ບໍ່ຄ່ອຍເພິ່ງພໍໃຈປານໃດເນາະ ກັບການທີ່ລາວເວົ້າອອກມາແບບນີ້ເນາະພີ່ນ້ອງເນາະ. ເພາະວ່າເຮົາຄົນລາວຄົນໄທກໍຄືເພິ່ນເວົ້ານັ້ນແຫຼະ ເປັນພີ່ນ້ອງກັນ ຮັກແພງກັນເນາະພີ່ນ້ອງເນາະ ແບ່ງປັນກັນເນາະ ແນວຢູ່ແນວກິນກໍໄດ້ ໄປພຸ້ນກິນປູ ມາພີ້ກິນປາເນາະ. ຄືວ່າພໍ່ແມ່ເພິ່ນເວົ້ານີ້ແຫຼະ ຄົນລາວຄົນໄທເຮົາໃຫ້ຮັກກັນໝັ້ນແກ່ນນະ ຄືເຂົ້າໜຽວໜຶ້ງໃໝ່ ຢ່າໄດ້ເທແຕກມ້າງ ຄືນ້ຳຖືກເຂົ້າໜຽວ ຄືເພິ່ນວ່າຫັ້ນໃດ໋ພີ່ນ້ອງເອີຍ. ໄປໃສກໍຂໍໃຫ້ຮັກແພງກັນ ໂລກເຮົາມັນຈະຢູ່ໄດ້ສະບາຍຂຶ້ນ ຖ້າວ່າຄົນຮັກແພງກັນຫຼາຍ ບໍ່ຖົກບໍ່ຖຽງກັນ ບໍ່ແຍ່ງຊິງດີຊິງເດັ່ນກັນເນາະພີ່ນ້ອງເນາະ. ໂລກເຮົາຊິຢູ່ໄດ້ສະບາຍ ມັນຊິບໍ່ວຸ່ນບໍ່ວາຍເນາະພີ່ນ້ອງເນາະ. ຕ່າງຄົນຕ່າງທຳມາຫາກິນ ເຂົ້າບ້ານມາກໍ ໂອ້ ທັກທາຍກັນ ສະບາຍດີກັນເນາະພີ່ນ້ອງເນາະ. ອັນນີ້ຄືນ້ຳຈິດນ້ຳໃຈຂອງຄົນເນາະພີ່ນ້ອງເນາະ. ໄປໃສອັນໃດທີ່ເຮົາແບ່ງປັນກັນໄດ້ກໍແບ່ງປັນກັນເນາະພີ່ນ້ອງເນາະ. ອັນນີ້ຄືຕາມສາສະໜາເຮົາເພິ່ນສອນນັ້ນແຫຼະພີ່ນ້ອງ. ຕ້ອງມີຄວາມເມດຕາ ຕ້ອງມີການແບ່ງປັນ ເພື່ອຈະຢູ່ນຳກັນໃຫ້ມັນມີຄວາມສຸກເນາະພີ່ນ້ອງເນາະ. ບໍ່ແມ່ນແຕ່ທາງໄທທາງລາວເຮົາ ເບິດໂລກນີ້ນະ. ເຮັດຈັ່ງໃດຈະໃຫ້ມັນເປັນຕາຢູ່ ເຮົາກະເລີ່ມໂຕຈາກໂຕເຮົານີ້ລະກ່ອນພີ່ນ້ອງເອີຍ. ເຮົາມີຄວາມເມດຕາໃຫ້ໝູ່ ກໍຄືເລື່ອງລາວເລື່ອງນີ້ແຫຼະ ຄືຖ້າເຮົາບໍ່ເກັບມາຄິດກໍບໍ່ເປັນຫຍັງດອກເນາະ ແຕ່ວ່າຖ້າເຈີແບບນີ້ກໍເອົາມາຕັກມາເຕືອນກັນເນາະພີ່ນ້ອງເນາະ. ເອົາມາເຕືອນໄພກັນກ່ອນ ຖ້າວ່າເຈີຄົນລັກສະນະແບບນີ້ເນາະພີ່ນ້ອງເນາະ. ເພາະວ່າເຮົາກໍບໍ່ແມ່ນວ່າຈະໄດ້ເຈີງ່າຍໆເນາະພີ່ນ້ອງເນາະ ດົນໆເທື່ອຈະໄດ້ເຈີຄົນແບບນີ້. ສ່ວນມາກເຂົາເຈົ້າຮັກແພງກັນເນາະ ບໍ່ຖົກບໍ່ຖຽງກັນເນາະ ຄືເພິ່ນເອັນດູຊຸມເຮົາ ຄືທາງໄທເພິ່ນກໍເອັນດູຄົນລາວເຮົາເນາະ. ກໍຄືເລື່ອງລາວທີ່ຄົນລາວຕິດຢູ່ໃນຖ້ຳຫັ້ນແຫຼະ ເຈົ້າໜ້າທີ່ໄທເພິ່ນກໍຍັງມາຊ່ອຍເຮົາເນາະພີ່ນ້ອງເນາະ. ເພິ່ນເສຍສະຫຼະເວລາ ໂອ້ ເສຍຫຼາຍຢ່າງເນາະພີ່ນ້ອງເນາະ. ເພາະວ່າອີ່ຫຍັງ ຊີວິດຄົນນະເນາະພີ່ນ້ອງເນາະ ສົມມຸດພາດໄປ ສົມມຸດລົງໄປຊ່ອຍເຫຼືອຄົນລາວນີ້ ຖ້າວ່າເພິ່ນພາດນີ້ກໍ ໂອ້ ຄືວ່າກໍຊິເປັນດຣາມາກັນເກີດຂຶ້ນອີກແລ້ວພີ່ນ້ອງເນາະ ຖົກຖຽງກັນໄທລາວເຮົາອີກແຫຼະເນາະ ຈັກໜ່ອຍເນາະພີ່ນ້ອງເນາະ. ເຮົາບໍ່ຢາກຄິດໄປກ່ອນກັບເລື່ອງລາວເລື່ອງນີ້ເນາະ ມີແຕ່ເຮົາຄ່ອຍໆເຮັດ ຄ່ອຍໆຢູ່ໄປເນາະພີ່ນ້ອງເນາະ. ຄົນໄທຄົນລາວ ອັນໃດທີ່ປຶກສາກັນໄດ້ ຕັກເຕືອນກັນໄດ້ ກໍຕັກເຕືອນກັນເຂົ້າມາເນາະພີ່ນ້ອງເນາະ. ຖ້າວ່າບ່າວກ້ອງເວົ້າຜິດປະການໃດ ກໍຕ້ອງຂໍໂທດຂໍອະໄພເນາະພີ່ນ້ອງເນາະ. ອັນໜຶ່ງກໍເປັນຄວາມຮູ້ສຶກຂອງເຮົາ ອັນໜຶ່ງກໍຮູ້ເທົ່າບໍ່ເຖິງການໃນບາງຈຸດເນາະພີ່ນ້ອງເນາະ. ບາງທີຜູ້ໃຫຍ່ເພິ່ນເກີດກ່ອນ ເພິ່ນກໍມີປະສົບການອາບນ້ຳຮ້ອນມາກ່ອນເນາະພີ່ນ້ອງເນາະ ເພິ່ນກໍຈະຮູ້ຫຼາຍໆຢ່າງ ມາເວົ້າໃຫ້ເຮົາຟັງ ເຮົາກໍຖ້າຮັບຟັງເນາະ ຄືບ່າວກ້ອງຖ້າຮັບຟັງແນ່ນອນເນາະພີ່ນ້ອງເນາະ. ຄວາມດີ ຄົນທີ່ເພິ່ນເຮັດດີ ເຮົາກໍຖ້າຮັບຟັງ ແລ້ວກໍເອົາມາເປັນບົດຮຽນ ແລ້ວກໍເອົາມາສອນລູກສອນຫຼານເຮົາ ມາເວົ້າສູ່ກັນຟັງຕໍ່ໆກັນໄປໃນຄວາມດີເນາະພີ່ນ້ອງເນາະ. ຖ້າແນວບໍ່ດີ ເຮົາກໍເອົາໄປຖິ້ມເນາະພີ່ນ້ອງເນາະ ບໍ່ໄດ້ຍາກດອກ. ເພາະວ່າແຖວບ້ານບ່າວກ້ອງ ພວກບໍ່ດີກໍເອົາໄປຖິ້ມປ່າຊ້າພຸ້ນແຫຼະເນາະ ຖ້າວ່າພວກດີໆກໍເອົາມາເຮັດໄຮ່ເຮັດນານີ້ແຫຼະນີ້ເນາະ ກໍເອົາມາໃຊ້ຊີວິດຕໍ່ນີ້ພີ່ນ້ອງ. ອັນນີ້ຄືອັນຄົນດີນະ ຄົນບໍ່ດີເພິ່ນກໍເອົາໄປຖິ້ມ ເອົາຄົນຕາຍນະເອົາໄປຖິ້ມແຫຼະເນາະພີ່ນ້ອງເນາະ. ເອົາປະມານນີ້ເນາະພີ່ນ້ອງເນາະ ເລື່ອງລາວເລື່ອງນີ້ກໍຊິຈົບລົງດ້ວຍດີຫັ້ນແຫຼະ ເພາະວ່າເຮົາກໍບໍ່ໄປຂັດແຍ່ງກັບເພິ່ນ ກໍບໍ່ໄປຖົກໄປຖຽງກັບເພິ່ນເນາະ ປ່ອຍໃຫ້ເພິ່ນໄປເນາະພີ່ນ້ອງເນາະ. ສຳລັບຜູ້ຍິງຄົນນີ້ທີ່ບ່າວກ້ອງນຳສະເໜີຄລິບມື້ນີ້ເນາະພີ່ນ້ອງເນາະ ອາດຊິເວົ້າຍາວໜ້ອຍໜຶ່ງ ອາດຊິເບື່ອໜ້ອຍໜຶ່ງ ກໍຕ້ອງຂໍໂທດຂໍອະໄພເດີພີ່ນ້ອງເດີ. ເພາະວ່າອັນນີ້ມັນຄືອາຊີບຂອງບ່າວກ້ອງເນາະພີ່ນ້ອງເນາະ ຄືອາຊີບດຽວນີ້ແຫຼະເນາະ ທີ່ຈະທຳມາຫາກິນຊ່ວງຢູ່ບ້ານໄດ້ເດີພີ່ນ້ອງເດີ. ຢ່າເພິ່ງເບື່ອ ຢ່າເພິ່ງຊັງກັນໄດ໋ເນາະ. ຊ່ວງນີ້ກໍຊິຂໍລົງຄລິບຍາວໆຈັກໜ່ອຍເດີພີ່ນ້ອງເດີ. ຂໍ ຂອບຄຸນຫຼາຍໆທີ່ໃຫ້ການຕິດຕາມທັງພໍ່ແມ່ພີ່ນ້ອງທັງຝັ່ງໄທຝັ່ງລາວເນາະ.